Okay. ܫܠܡܐ ܠجماعة ܒܐܘܣܬܪܠܝܐ، ܝܐ ܘܣܡܠܢ ܒܪܝܬܟܘ، ܐܝ ܕܪܒܘܗܬܘ. غلبة ܦܨܚܢܘ ܕܚܙܐ ܠܝ ܚܡܘܪܒܝ ܗܪ ܟܐ ܕܐܬܝ ܕܘܟܬܬ̈ܐ ܫܡܐ ܕܗܘܟ. هي فرقه ܡܝ ܡܪܥܝܬܝ ܕܝ ܟܬܝܘ موصل، دهوك، أربيل، كركوك، سليمانية. ܗܬܝ فرقه ܝܘ ܟܬܠܢ ܡܘ ܚܡܫܝܒܘܬܐ ܗܪ ܟܬܠܢ ܐܪܥܘ إن شاء الله ܩܕ ܡܥܒܪܝܢܐ، ܡܓܪܒܝܢܐ ܡܥܡܪܝܢܐ ܐܝ ܥܕܬܘ ܐܥܠܐ. ܗܪ ܟܐ ܥܕܬ̈ܐ ܕܐܢܐ ܚܢܘܢܐ ܐܝܕܢ ܕܟܠ ܕܘܝܐ ܟܘܒܠܢ ܝܘ. ܟܡܨܠܝܢܐ ܐܝ ܒܢܩܠܬ ܟܡܨܠܝܢܐ ܒܥܕܬܘ ܕܐܢܐ ܪܡܢܘܝܐ. ܗܪ ܟܐ ܐܝ علاقة ܒܝܢ ܥܕܬܘܬܘ غلبة ܫܦܝܪܬܘ ܟܠ ܚܕ ܟܡܥܕܪ، ܟܡܥܘܢ ܐܘ ܐܚܪܢܘ ܠܓܢ ܝܨܠܘܬܘ ܠܓܢ ܟܠ ܡܕܐ. ܒܣ ܐܘܢܘ غلبة ܣܡܠܝ ܒܪܝܬܟܘ، غلبة ܗܘܝܢܘܟܘ مشتاق، ܕܟܡܝ ܒܐܢܓܠܝܙܝ، I miss you so much. ܫܠܡܐ ܠجماعة ܟܠܗ، ܟܠܗ ܠجماعة ܕܥܕܬܘ ܕܡܪ ܡܠܟܐ، ܫܠܡܐ ܠسيدنا ܐܘܚܣܝܘ، ܫܠܡܐ ܠܐܒܘܢܐ ܐܘܚܘܪܝ ܙܟܝ ܙܝܬܘܢ، ܠܘ ܕܝܪܘܝܘ ܬܕܪܘܣ، ܠܘ ܐܒܘܢܐ ܕܝܪܘܝܘ ܡܠܟܐ، ܠܩܫ̈ܐ ܟܠܗ ܒܟܠ ܕܘܟܬܘ، ܥܡ ܝܩܪ̈ܐ ܟܠܗ، ܫܠܡܐ ܠܫܢܝܐ، ܗܢܝ ܕܟܬܢܝ ܒܣܝܕܢܝ، ܗܢܝ ܕܟܬܢܝ ܒܡܠܒܘܪܢ، ܫܠܡܐ ܠܚܠܬܘ ܟܠܗ، ܝܐ ܘܣܡܠܢ ܒܪܝܐ، ܕܟܘ ܬܠܝܕܟ، ܕܘ لحم عجين ܕܝܕܟ، ܗܢܘ ܕܘ ܫܡܒܘܪܟ، ܕܘ ܐܬܝܢܐ ܕܐܟܠܝܢܐ ܢܗܐ، ܠܟܠܗ، ܟܠܗ ܐܝ جماعة ܟܠܗ، ܣܡܠܢ ܒܪܝܬܟܘ، ܟܒܥܢܘ ܡܨܠܝܬܘ ܠܫܢܝܢܐ ܗܪ ܟܐ. الحمد لله، ܟܠ ܡܕܐ ܒܣܝܡܘ، ܒܣ ܗܫ ܟܐ ܬܥܒܘ غلبة، ܘܐܝ دولة ܗܫ ܠܘ ܪܟܝ ܘܚܕܝ ܥܕܐ، ܗܢܝ politician ܟܠ ܢܩܠܐ ܟܣܝܡܝ ܡܕܘܢܐ، ܘܐܚܢܢ ܟܕܘܟܠܝܢܐ ܠܚܕ ܟܕ ܥܕܬܘ ܚܕܝ ܥܕܐ ܚܕ ܟܠ ܢܩܠܐ. ܒܣ ܢܩܠܐ ܐܚܪܝܬܘ، ܐܚܢܢ ܟܡܓܪܒܝܢܐ ܡܬܒܬܝܢܐ ܪܘܚܝܢܐ، ܡܚܘܝܢܐ ܪܘܚܝܢܐ، ܚܕ ܢܘܫܐ ܫܪܫܘܢܘܝܐ، أصيل ܒܕܘܟܬܬ̈ܐ. ܡܓܪܒܝܢܐ ܡܩܐ ܟܝܒܢ ܬܘܪܝܢܐ ܘܥܡܐ ܐܝܕܢ ܦܘܝܫ ܗܪ ܟܐ، ܘܥܡܘ ܡܩܐ ܟܝܬ ܥܕܬܘ ܟܕܘܢ ܒܕܘܟܬܝܘ. ܟܒܥܢܘ ܡܨܠܝܬܘ ܠܫܢܝܢܐ، ܘܐܚܢܢ ܣܝܕ ܡܨܠܝܢܐ ܠܫܢܝܟܘ، ܟܘܡܢܘ ܢܩܠܐ ܐܚܪܝܬܘ غلبة ܣܡܠܝ ܒܪܝܬܟܘ، وإن شاء الله ܕܘ ܐܬܝܢܐ ܚܙܝܢܟܘ. ܫܠܡܐ ܣܓܝ، ܘܐܠܗܐ ܡܒܪܟ ܥܠܝܟܘ، ܛܘܪܠܟܘ ܟܠܝܟܘ، ܟܠ ܚܕ ܒܘܫ ܡܝܕܐ ܕܟܬܝܘ ܡܝܩܪܘ غلبة ܓܒܝ. ܬܘܕܝ غلبة ܚܡܘܪܒܝ، ܕܓܪܫ ܠܘܟ ܠܢ ܣܬܝܗܬ، ܘܐܬܪܝ ܚܒܪ̈ܢܝ، ܕܡܘܒܠܬܐ ܥܡܘܟ، ܠجماعة ܐܝܕܢ ܕܟܬܢܝ ܬܡܐ ܒܣܝܕܢܝ، ܫܠܡܐ ܠܐܘܣܬܪܠܝܐ ܟܠܗ، ܬܘܕܝ غلبة. ܒܪܟ ܡܘܫܐ.